ܫܠܡܐ ܥܠܘܟܘܢ. ܐܕܝܐ ܐܚܢܢ ܓܘ ܒܝܬܐ ܕܡܝܩܪܬܐ ܟܬܪܝܢܐ ܒܝܬ ܩܫܝ ܝܘܚ. ܫܠܡܐ ܥܠܟܝ ܡܝܩܪܬܐ ܟܬܪܝܢܐ. ܫܠܡܐ ܥܠܘܟܘܢ ܡܝܩܪܐ ܘܠܘܕܝܐ. ܗܘܝܬ ܒܣܝܡܬܐ. ܐܢܬ ܓܢܟܝ ܗܩܝ ܟܬܪܝܢܐ ܒܪܬܐ ܕܡܢܝ ܝܠܗ؟ ܐܢܐ ܒܪܬܐ ܕܠܘܕܡܝܠܐ ܒܝܬ ܩܫܝ ܝܘܢ، ܓܒܝܪܬܐ ܝܘܢ، ܐܝܬܠܝ ܚܕ ܒܪܘܢܐ ܝܠܐ ܙܥܘܪܐ، ܫܡܐ ܕܓܒܪܐ ܝܠܗ ܪܘܡܐ ܒܕܠܘܦ، ܐܝܓܝܟ ܣܘܪܝܐ ܝܠܗ. ܟܬܪܝܢܐ، ܐܝܟ ܕܒܝܕܥܝܐ ܝܘܚ ܐܢܬ ܙܡܪܬܐ ܝܘܬ، ܡܢ ܙܥܘܪܘܬܟܝ ܙܡܝܪܬܐ ܝܘܬ. ܐܕܝܐ ܓܢܟܝ ܬܢܝ، ܟܡܐ ܫܢ̈ܐ ܐܝܬ ܗܘܐ ܠܟܝ ܗܝ ܥܕܢܐ ܕܫܘܪܐ ܠܟܝ ܒܙܡܪܐ؟ ܡܢ ܙܥܘܪܘܬܝ ܒܙܡܪܐ ܝܘܢ، 5 ܫܢ̈ܐ ܝܘܢ. ܐܝܢܐ ܦܠܝܛܠܝ ܥܠ concert ܟܚܐ ܒܢܝܣܢ، ܙܡܝܪܝ ܙܡܪܬܐ ܕܟܚܐ ܒܪܬܐ ܕܙܥܘܪܬܐ ܒܠܫܢܐ ܕܟܘܪܕܝܐ. ܙܡܪܬܐ ܒܬܟܪܘ ܝܘܬ ܐܕܝܐ؟ ܠܐ. ܠܐ ܝܘܬ ܒܬܟܪܘ، ܡܘܢܫܝܬܐ ܝܘܬ؟ ܡܘܢܫܝܬܐ ܝܘܢ، ܗܝ ܐܕܝܐ ܠܐ ܝܘܢ ܒܬܟܪܘ، потому что ܡܢ ܒܬܪ ܗܕܐ ܡܘ ܥܒܕ ܠܟܝ؟ ܡܢ ܒܬܪ ܗܕܐ ܐܢܐ ܓܘܪܘܣ ܠܝ، ܘܐܝܬ ܗܘܐ ܠܝ ܪܒܐ ܡܢܕܝܢ̈ܐ، ܙܡܪ̈ܝܬܐ ܓܘܪܓܝܐ ܘܪܘܣܢܝܐ، ܦܪܢܣܝܐ، ܐܢܓܠܝܣܝܐ، ܐܝܢܐ ܠܫܢܐ ܕܣܘܪܝܐ ܬܪܝ ܙܡܪ̈ܝܬܐ ܐܝܬ ܠܝ، ܚܕ ܝܠܗ ܕܝܝ، ܚܕ ܙܡܪܝܬܐ ܟܬܝܒ ܠܗ ܡܝܩܪܬܐ ܣܬܠܐ ܪܙܓܘ ܩܐ ܕܝܝ، ܪܒܐ ܒܣܝܡܐ ܩܐ ܣܬܠܐ ܪܙܓܘ، ܪܒܐ ܫܛܪܢܐ ܙܡܪܬܐ ܝܠܗ، ܐܕܝܐ ܟܬܒܢ ܓܘ ܣܬܘܕܝܐ ܙܡܪܬܐ، ܐܝܢܐ ܚܪܬܐ ܙܐ ܒܙܡܪܐ ܝܠܗ ܣܬܠܐ ܪܙܓܘ ܘܐܢܐ ܙܐ ܙܡܝܪܝ. ܪܒܐ ܨܦܝܝ، ܐܢܬ ܡܘ ܩܪܝ ܠܟܝ؟ ܐܢܐ ܩܪܝ ܠܝ college، musical college، ܒܝܬ ܨܘܒܐ ܕܐܘܢܝܒܪܣܝܬܐ ܓܘܪܓܝܐ. ܓܘ college ܐܢܐ ܩܪܝ ܠܝ ܙܡܪ̈ܝܬܐ، ܓܘ ܒܝܬ ܨܘܒܐ ܩܪܝ ܠܝ Assyriology. ܘܦܪܩ ܠܝ ܡܓܣܬܪܬܘܪܐ ܬܡܐ ܙܐ، ܘܓܘ college ܩܪܝ ܠܝ ܪܒܐ ܕܡܘܣܝܩܐ، ܕܐܟܝ ܙܡܪܢ، solfeggio، ܟܠ ܡܢܕܝ. ܟܠ ܝܪܚܐ ܠܐܟܐ ܠܬܦܠܝܣ ܝܠܗ ܝܘܡܐ ܕܡܕܝܢܬܐ ܝܠܗ ܠܐܟܐ ܠܬܦܠܝܣ، ܘܐܚܢܢ ܒܟܕܐ ܝܘܚ ܡܪ ܕܬܦܠܝܣ ܥܒܕܐ ܗܘܐ ܪܒܐ ܨܦܝܝ concert، ܘܬܡܐ ܒܟܕܐ ܝܘܢ، ܬܡܐ ܙܡܪܢ ܠܫܢܐ ܕܝܢ، ܘܐܢܫ̈ܐ ܓܘܪܓܝܐ ܘܐܚܪ̈ܢܐ ܐܢܫ̈ܐ ܪܒܐ ܒܫܡܥܐ ܝܢܐ. ܐܝܢܐ ܦܪܡܘܝܐ ܝܢܐ ܩܕ ܐܢܬ ܐܢܐ ܠܫܢܐ ܕܝܢ ܒܙܡܪܐ ܝܘܬ. ܒܐܡܪܐ ܝܘܬ ܩܬܝܗܝ ܠܫܢܐ ܕܐܬܘܪܝܐ ܝܠܗ، Assyrian ܝܠܗ، ܡܘ ܒܐܡܪܐ ܝܘܬ ܩܬܝܗܝ؟ ܠܫܢܐ ܕܐܬܘܪܝܐ ܝܠܗ ܘܐܝܢܝ ܒܝܕܥܝܐ ܝܢܐ ܡܢܝ ܗܘܐ ܐܬܘܪܝܐ. ܠܐ، ܓܘܪܓܝܐ ܪܒܐ، ܡܢ ܓܘܪܓܝܐ ܪܒܐ ܐܢܫ̈ܐ ܒܚܝܐ ܗܘܐ، ܐܬܘܪ̈ܝܐ، ܐܪ̈ܡܢܝܐ. ܠܝܦܐ ܐܢܫ̈ܐ ܦܠܝܛܐ ܝܢܐ ܠܐܟܐ، ܗܝ. ܠܝܦܐ ܐܢܫ̈ܐ، ܗܝ. ܘܐܢܫ̈ܐ ܓܘܪܓܝܐ، ܘܪܒܐ ܐܢܫ̈ܐ ܓܘܪܓܝܐ، ܝܥܢܝ ܡܢܝ ܗܘܐ ܐܬܘܪ̈ܝܐ، ܐܬܘܪ̈ܝܐ ܡܢܝ ܝܠܗ. ܗܝ. ܚܘܒ، ܚܕ ܡܢ ܕܐܢܝ ܙܡܪ̈ܝܬܐ ܩܕ ܒܙܡܪܐ ܝܘܬ ܩܐ ܓܘ ܕܐܢܝ concert، ܟܡܐ ܣܥܬ ܚܕܟܡܐ ܙܡܪܬܐ، ܚܪܬܐ ܐܝ ܙܡܪܬܐ ܩܕ ܒmusic ܙܡܝܪܬܐ ܝܘܬ ܒܬ ܡܬܚ ܠܗ ܡܫܡܥܚ ܠܗ ܩܐ ܟܠ ܕܐܢܝ ܐܢܫ̈ܐ ܕܒܚܙܝܐ ܝܘܚ ܓܘ website ܕܗܓܝܢܐ ܐܬܘܪܝܐ. ܐܕܝܐ ܙܡܪܢ؟ ܒܥܝܬ ܚܕܟܡܐ ܙܡܘܪ. ܠܫܢܐ ܓܘܪܓܝܐ. ܠܫܢܐ ܕܝܢ ܙܡܘܪ. ܟܡܐ ܪܒܐ ܟܘܟܒ̈ܐ ܥܠ ܫܡܝܐ، ܒܙܪܩܐ ܝܢܐ ܥܠ ܓܘܪܓܝܐ، ܬܒܝܠܝܣ ܝܠܗ ܡܕܝܢܬܐ ܠܚܘܡܬܐ، ܫܦܝܪܬܐ ܝܠܗ ܣܘܕܢܬܐ ܝܠܗ، ܩܐ ܟܠ ܡܚܒܝܢܬܐ ܝܠܗ، ܩܐ ܣܘܪ̈ܕܝܢ ܪܒܐ ܚܠܝܬܐ ܝܠܗ. ܬܒܝܠܝܣܘ، ܝܘܡܢ̈ܟ ܒܪܝܟܐ ܗܡܫܐ، ܬܒܝܠܝܣܘ، ܫܢ̈ܝ ܝܪ̈ܝܟܐ ܒܚܝܠܬܐ ܝܠܗ، ܠܐ ܡܫܟܚܬ ܓܘ ܕܘܢܝܐ ܕܘܟܢ ܕܗܘ ܫܘܦܪܐ، ܕܐܟܝ ܕܝܠܗ ܣܒܘܬܐ ܡܬܐ ܕܙܡܝܢܕܐ. ܐܢܐ ܟܠ ܐܢܝ ܗܡܙܡܢ̈ܐ ܦܘܪܡܝܐ ܠܝ، ܚܝܬ ܪܒܐ ܣܘܕܢܐ ܩܠܐ ܐܝܬܠܟܝ، ܪܒܐ ܫܦܝܪܐ. ܗܩܝ ܒܘܬ ܕܐܗܐ ܙܡܪܬܐ، ܙܡܪܬܐ ܡܐܝܟܐ، ܡܐ ܟܬܝܒܘܗ ܝܠܗ، ܡܐ ܝܗܒܐ ܝܠܗ ܩܬܟܝ؟ ܐܗܐ ܙܡܪܬܐ ܝܠܗ ܥܠ ܪܘܙ ܠܓܝძܐ، ܘܬܟܣܬ ܕܠܫܢܐ ܕܝܢ ܝܠܗ ܕܝܡܝ ܕܠܘܕܡܝܠܐ ܒܝܬ ܩܫ. ܗܘܝܐ ܒܣܝܡܬܐ ܠܘܕܡܝܠܐ ܒܝܬ ܩܫ، ܫܒܘܩ ܡܢ ܩܕ ܬܟܣܬ ܒܟܬܒܐ ܝܠܗ ܘܡܠܘܦܐ ܝܠܗ ܩܐ ܝܠ̈ܐ ܒܢܬ̈ܐ ܪܩܕܐ ܫܦܝܪܐ ܕܓܢܢ. ܡܢ ܡܡܟ ܙܐ ܒܬ ܗܡܙܡܚ، ܒܬ ܡܚܙܚ ܠܗܘܢ ܟܠ ܐܢܝ ܫܘܠܢ̈ܐ ܕܥܒܝܕܬܐ ܝܠܗ ܩܐ ܡܠܦܬܐ ܕܝܠ̈ܐ ܒܢܬ̈ܐ ܪܩܕܐ ܣܘܕܢ̈ܐ ܕܓܢܢ. ܐܝܟ ܕܒܫܡܥܐ ܝܬܘܢ ܡܝܩܪܬܐ ܟܬܪܝܢܐ، ܠܫܢܐ ܕܝܢ ܪܒܐ ܪܒܐ ܨܦܝܝ ܠܐ ܝܠܗ ܒܝܕܥܝܐ، ܐܝܢܐ ܗܘܝܐ ܒܣܝܡܬܐ ܩܕ ܐܢܝ ܗܡܙܡܢ̈ܐ ܙܐ ܬܢܘܝܐ ܝܠܗ، ܡܦܪܘܡܐ ܝܠܗ ܩܬܢ. ܐܝܢܐ ܙܡܪ̈ܝܬܗ ܪܒܐ ܨܦܝܝ ܝܢܐ ܒܠܫܢܐ ܕܝܢ. ܗܡܘܢܐ ܝܘܚ ܓܘ ܕܥܬܝܕ ܒܬ ܡܫܟܚܝ ܦܪ̈ܨܘܦܐ ܟܬܒܝ ܠܗ ܙܡܪ̈ܝܬܐ، ܬܟܣܬ̈ܐ، ܐܘܦ ܐܝ ܙܡܪܐ ܚܕܝܐ ܒܕܗܘ ܫܘܠܐ ܕܩܕ ܓܢܗ ܥܒܕܐ ܝܠܗ. ܡܝܩܪܬܐ ܟܬܪܝܢܐ، ܐܢܬ ܐܡܪܚ ܬܪܝ ܙܡܪ̈ܝܬܐ ܒܠܫܢܐ ܕܓܢܢ ܙܡܝܪܬܐ ܝܘܬ، ܙܡܪ̈ܝܬܐ ܕܓܢܟܝ ܝܢܐ؟ ܠܐ، ܬܪܝ ܠܫܢܐ ܕܣܘܪܝܐ ܝܠܗ، ܚܕ ܕܝܝ ܝܠܗ، ܓܢܝ ܝܠܗ، ܘܚܕ ܒܙܡܪܐ ܗܘܐ ܣܬܠܐ، ܘܐܢܐ ܫܩܠ ܡܢ ܣܬܠܐ. ܒܣ ܡܢܕܪܫ ܡܢ ܣܬܠܐ ܫܩܠܬܐ ܝܘܬ. ܗܐ، ܙܡܪܬܐ ܕܣܬܠܐ. ܣܬܠܐ ܐܡܝܪܗ، ܐܢܐ ܪܙܝ ܝܘܢ ܐܢܬ ܙܡܪܬܐ ܙܡܪܬܝ. ܐܢܐ ܩܪܝ ܠܝ ܠܗ. ܐܝ، ܐܢܐ ܩܪܝ ܠܝ ܡܢ ܡܝܩܪܬܐ ܣܬܠܐ، ܙܡܪܢ ܙܡܪܬܐ ܕܝܘܟ، ܐܡܪܐ ܙܡܘܪ ܟܠ ܙܡܪ̈ܝܬܐ ܕܝܝ، ܐܢ ܐܢܬ ܒܥܝܬ. ܪܒܐ ܨܦܝܝ، ܗܘܝܐ ܒܣܝܡܬܐ ܡܝܩܪܬܐ ܣܬܠܐ ܪܝܣܟܘ. ܪܒܐ ܪܒܐ ܒܣܝܡܬܐ. ܐܕܝܐ ܩܐ ܚܘܬܡܐ ܩܕ ܐܗܐ ܗܡܙܡܬܐ ܦܪܩܚ ܠܗ، ܡܘ ܒܥܝܬ ܬܢܝܬ ܩܐ ܟܠ ܕܐܢܝ ܒܢܬ̈ܐ ܝܠ̈ܐ ܐܬܘܪ̈ܝܐ ܩܕ ܓܘ ܕܘܢܝܐ ܒܫܡܥܐ ܝܢܐ ܐܕܝܐ، ܒܚܙܝܐ ܝܢܐ؟ ܐܡܪܢ ܦܚܠܬܐ ܠܫܢܐ ܕܝܝ ܩܐ ܟܠ ܐܢܫܐ ܘܕܐܡܪܢ ܩܐ ܒܒܘ̈ܬܐ ܘܝܡܘ̈ܬܐ، ܚܘܫ ܪܒܐ ܬܢܝܢ ܡܢ ܝܠ̈ܐ ܙܥܘܪ̈ܐ ܕܠܫܢܐ ܕܝܢ. ܗܡܙܡܝ ܠܫܢܐ ܕܝܢ. ܐܗܐ ܠܫܢܐ ܠܐ ܡܢܫܝ ܠܗ. ܐܦܢ ܕܐܢܬ ܠܫܢܐ ܕܝܢ ܨܦܝܝ ܗܡܙܘܡܐ ܝܘܬ، ܐܢܐ ܒܚܫܒܢ ܗܘܐ ܠܐ ܡܨܝܬ ܗܡܙܡܬ، ܝܡܟܝ ܡܝܩܪܬܐ ܠܘܕܡܝܠܐ ܒܝܬ ܩܫ ܦܫܩܐ ܠܗܘܢ ܗܡܙܡܢ̈ܐ، ܐܝܢܐ ܬܘܚܡܢܢ ܐܢܬ ܓܢܟܝ ܗܡܙܡܬ ܒܘܫ ܨܦܝܝ ܝܠܗ. ܐܢܬ ܐܝܬܠܟܝ ܒܪܘܢܐ ܕܝ ܚܙܐ ܠܢ ܦܘܠܛܘܢܐ ܠܒܕܪ ܡܢ ܒܝܬܐ ܩܕ ܪܒܐ ܩܠܐ ܠܐ ܥܒܕ ܗܘܐ، ܐܢܬ ܪܗܬ ܗܡܙܡܬ ܗܘܐ. ܐܢܬ ܡܢ ܒܪܘܢܟܝ ܗܡܙܘܡܐ ܝܘܬ ܐܢܝ ܟܡܐ ܗܡܙܡܢ̈ܐ ܕܠܫܢܐ ܕܓܢܢ ܒܝܕܥܝܐ ܝܘܬ ܝܢ ܠܐ؟ ܐܢܐ ܬܢܝܢ ܝܢܐ، ܐܢܐ ܠܐ ܝܘܢ ܨܦܝܝ ܬܘܢܘܒܢ، ܐܝܢܐ ܝܡܐ ܕܝܝ ܡܢ ܝܠܝ ܒܪܘܢܝ ܬܘܢܘܒܢ ܠܫܢܐ ܕܝܝ. ܐܢܬ ܙܐ ܓܪܒ ܐܢܝ ܟܡܐ ܗܡܙܡܢ̈ܐ ܕܒܝܕܥܝܐ ܝܘܬ ܗܡܙܡ ܠܗ ܡܢ ܒܪܘܢܟܝ، ܝܠܦ ܠܫܢܐ ܕܓܘܪܓܝܐ ܒܕ ܝܠܦ ܠܗ، ܚܕ ܪܒܐ ܗܣܢ. ܗܐ، ܐܢܐ ܡܠܦ ܠܗ ܩܬܗ. ܪܒܐ ܨܦܝܝ ܐܢܝ ܙܡܪ̈ܝܬܐ ܕܝܟܝ، ܐܕܝܐ ܒܬ ܡܬܒܚ ܠܗܘܢ. ܐܢܝ ܒܢܝ̈ ܐܘܡܬܢ ܡܘܚܒ̈ܐ ܩܕ ܝܬܝܒܐ ܝܢܐ، ܩܠܐ ܕܝܟܝ ܘܦܪܨܘܦܐ ܕܝܟܝ ܒܚܙܝܐ ܝܢܐ، ܫܡܥܝ ܠܗܘܢ ܙܡܪ̈ܝܬܟܝ. ܗܘܝܬ ܒܣܝܡܬܐ ܡܝܩܪܬܐ ܟܬܪܝܢܐ، ܒܚܝܠܐ ܕܐܠܗܐ ܚܕܐ ܓܗܐ ܐܚܪܬܐ ܬܦܩܚ ܒܝܟܝ. ܙܡܪ̈ܝܬܟܝ ܠܐ ܡܢ ܓܒܐ ܬܪܝ، ܗܘܝ ܚܡܫܐ، ܐܫܬܐ، 10 ܙܡܪ̈ܝܬܐ ܒܠܫܢܐ ܕܓܢܢ ܙܡܪܬ، ܟܠܗ ܒܫܡܐ ܕܝܟܝ. ܐܚܬܘܟܘܢ ܪܒܐ ܒܣܝܡܐ ܡܝܩܪܐ ܘܠܘܕܝܐ، ܗܕܟܐ ܫܘܠܐ ܥܒܕܝܬܘܢ ܩܐ ܟܠ ܐܢܫܐ ܕܐܬܘܪ̈ܝܐ. ܐܙ ܗܘܝܬ ܒܣܝܡܬܐ، ܫܠܡܐ ܩܐ ܟܠ ܐܢܫܐ ܕܒܝܬܐ، ܫܒܩܚ ܠܟܝ ܒܫܝܢܐ. ܒܣܝܡܬܐ ܪܒܐ. ܦܘܫ ܒܫܝܢܐ.